ମୁଇଁ କେନ୍ତା କରି ଯାଇଛେଁ ଜାନିଛ? କେନ୍ତା କଲ? ମାଗୋ, ମୋର୍ ଛୁଆ ପୁତା ଛାଡ଼ି କରି ଯାଇଛେଁ। ଛୁଆ ପୁତା ଛାଡ଼ି ଦେଇକି ଯାଇଛ? ହେ ଛୁଆ ପୁତା ଆମର ସେ ରାଜୁ ଦେହରେ ଦେଇକି ଯାଇଛ ଛୁଆ ପୁତା। ମାଗୋ, ହେମାନେ କେନ୍ତା କରି ଧରତେ? ହାଁ? ହେମାନେ କେନ୍ତା କରି ଧରତେ ଗୋ? କେନ୍ତା ଧରତେ? ମାଗୋ, ମୋର୍ କବାର୍ ଦୁଆ ଅଲଗା ଲୋକ୍ ଧରବେ। କାଁ ହେଲା ଇନି ଧର? ସତେ? ହଁ। ଏ ଛୁଆ ପୁତା ଛାଡ଼ି ଆସିଛେଁ ଗୋ, ଲାଗୁଅଛେ ଡର ଡର ଗୋ, ମତେ ଲାଗୁଅଛେ ଡର ଡର। ଛୁଆ ପୁତା ଛାଡ଼ି ଆସିଛେଁ ଗୋ, ଲାଗୁଅଛେ ଡର ଡର ଗୋ, ମତେ ଲାଗୁଅଛେ ଡର ଡର। ଯଦି ଗଲା କାନୁ ହେବ ଇ କଥା କହେବ, ନ କହି ପାରିଲେ ବାବୁ ଇଠାନୁ ପଲାବ। ଏ କହ, କହ କଲା କାହ୍ନୁ ଗୋ, ମତେ କାଜେ ଡାକିଲ। କଲା କିଟି କିଟି ଅନ୍ଧାର ରାତି ଲାଗେ ସନ୍ଦେହ। ଆଗୋ ଦୂତିକା ବଇଲେ ନନ୍ଦ ତନୟ, ଆଖି କାଜେ ସୁମରିଲ ମତେ ଆଜ। ହ୍ୟାଲୋ, ହ୍ୟାଲୋ। ଶ୍ରୀକୃଷ୍ଣ ବୋଲନ୍ତି ଜାଣ ନାହିଁ କି? ରଙ୍ଗା ଅବତାର ଜଗି ପାଙ୍ଗି ବାଲୁଣି ତୁଲା। କରିବ ଗିରାସ ଆଜ ଯାଏ ବର୍ଷ ଦୂତିକା ଗୋ ଦୂତିକା। ସଖୀ ଗୋପୀ ମାନେ ହେଲେ ନାହିଁ ଗୋ ଦୂତିକା। ଏଥକୁ ଉପାୟ କର ମୋହନ, ମନେ ସୁମରି ଧାତାଙ୍କ ବଚନ। ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, କାଟାରେ ତୁମର ବଲିଛି ମତି ଯେ ତପସକୁ ଯିବି ମୁହିଁ। ଆହା। ଆଗୋ କହିବି ବଚନ ବହିବି ତମ ବାପ ଧନ, ଆଗୋ ବାପ ଧନ। ତୁମକୁ ଦେବି ଭେଟାଇ ବାପ ଧନ ଗୋ। ସଖା। ଦୂତୀର କଥା ଶୁନଲା ବେଲୁ। ହଁ, ହଁ। ଉସତ ଲାଗୁଛେ। ମତେ ତ ଜହ ଉସତ ଲାଗୁଛେ ପିଲା। ସତେ? କେନ୍ତା ନି ବଲବେ? ଜଲଦି ଯିମି ଝଲୁ ବଲେ ନା କାଁ? ସଖା। କାଲିର କଲା ରାତିର କଥା କହେବାର ପଡବା। ହଁ, ହଁ। ଯେନ୍ ଘଟଣା ଘଟିଛେ ରେ ବୁଆ, ହେ ଘଟଣା କଥା କହେଲେ ଯେ ତୁଇ ଜାନବେ ନା କେନ୍ତା? ଖୁଲି ଖୁଲି। ମନର କଥା ନି କହେଲେ କେନ୍ତା ଜାନବେ? ଆଚ୍ଛା, ଖୁଲି ଖୁଲା କରି କହିଦେ ପିଲା। ଆଗୋ ଦୂତୀ। କେଲା ଗୋ? କେନ୍ତା ହେଇଛେ ଜାନିଛ କାଁ? କାଣା ହେଇଛେ? ସଖା। ଆଗୋ ଗଲା ରାତି ମୁଇଁ ସପନ୍ଟେ ଦେଖିଛେଁ। ଆଗୋ ଗଲା ରାତି ମୁଇଁ ସପନ୍ଟେ ଦେଖିଛେଁ। ଆନିଦେବ ସତେ ଚନ୍ଦ୍ରମୁଖୀକେ। ଯ ଦୂତୀ, ଯ ଦୂତୀକେ, ଆନିଦେବ ଚନ୍ଦ୍ରମୁଖୀକେ। ଯ ଦୂତୀ, ଯ ଦୂତୀକେ, ଆନିଦେବ ଚନ୍ଦ୍ରମୁଖୀକେ। ହେନ୍ତା ନାଇଁ ସେ ଦୂତୀ, ମନ ଧ୍ୟାନ ଦେଇକରି ଶୁନ। ଆଗୋ ମୋର୍ ଗଲା ବେଲେ, ଆଗୋ ଘାଟେ ଗାଧୁଥିଲେ। ସତେ? ଆଗୋ ମୋର୍ ଗଲା ବେଲେ, ଘାଟେ ଗାଧୁଥିଲେ। ଯେନ୍ତା ମୁଇଁ ପାସ୍କେ ପଲେଇ ଗଲି, ଆର୍ ମାରିଦେଲେ ମତେ ଡେବ୍ରି ଆଖିକେ। ଯ ଦୂତୀ, ଯ ଦୂତୀକେ, ଆନିଦେବ ଚନ୍ଦ୍ରମୁଖୀକେ, ଚନ୍ଦ୍ରମୁଖୀକେ, କଜଲ ମାଖିକେ। ସଖା, ଇଆଡ଼୍ ସିଆଡ଼୍ କହେଲେ ତୁଇ ବୁଝି ନି, ବୁଢ଼ା ବୁଢ଼ୀ। ଆଚ୍ଛା, ଆଚ୍ଛା। ହଁ, ହଁ, ହଁ। ସଖା। ଆଗୋ ଦୂତୀ। କେଁ ହେଲା ଗୋ? କେନ୍ତା ତୁମେ ନାଇଁ ବୁଝୁଛ, ମୋର୍ କଥା ନାଇଁ ମାନୁଛ, ଏ ଶୁନ କରୁଛ ଡେରି। ଯା ଆନି ଦେ ଗୋ, ଆନି ଦେ ଗୋ, ଆନି ଦେବୁ ରାଗି କିଶୋରେ। ଆରେ ମାମୁଁ, ମା ପିଲା ମୁଇଁ କାହାକେ କହେବାରେ ବୋଲୁଛେଁ? ମାଗୋ, ସେ ରାଧାକେ ବୋଲସି। ସଖା। ଆର୍ ଅଲଗା କାହାକେ କହିଦେଲା? ଯା, ଯା, ଆନି ଦେ ଗୋ, ଆନି ଦେ ଗୋ, ଆନି ଦେବୁ ମୋର୍ ମାଇକେ ଧରି। ନା, ହେନ୍ତା କରି ଓଏ, ହେତେ ପଠେଇ ଦିଅ, ହେତେ ବି ନେବା। ହେନ୍ତା କରି ଆନି ଦେ। ଓଏ, ଲେଡିଜ ଫେଡିଜ ପାରବୁ କେ? ସଖା, କେନ୍ତା ତୁମେ ନାଇଁ ବୁଝୁଛ? କଥା ତୁମେ ନାଇଁ ମାନୁଛ। କେନ୍ତା ତୁମେ ନାଇଁ ବୁଝୁଛ? କଥା ତୁମେ ନାଇଁ ମାନୁଛ। ଦୂତୀ କରୁଛ ଯେ ରେ। ଦୂତୀ ଯା ଯା ଗୋ, ଯା ଯା ଗୋ, ଆନି ଦେବୁ ମାଇକେ ଧରି। ଏ ଦୂତୀ ଯା ଯା ଗୋ, ଯା ଯା ଗୋ, ଆନି ଦେବୁ, ଆନି ଦେବୁ ମାଇକେ ଧରି। ଦୂତୀ ଗୋ। କେଁ ହେଲା ଗୋ? ସଖା, ବେକାର ବେକାର ଇଆଡ଼୍ ସିଆଡ଼୍ କରବାରଟା ଭଲ୍ ନାଇଁ ସେ। କଲେ କଲେ ଦୂତୀ କହ, ଆମର୍ ମାଇ ଘରକେ ଆନି ଦେ। ଆଗୋ! ମା ଗୋ, ଦେଖ ତ ପିଲା କେନ୍ତା କଥାଟେ କହେଲା ଯେ। କା କଥା, ପରର୍ ଝିକେ ପରର୍ ପୁଅ ତ ସଂସାର ଚଲିଛେ ପୁତା। ଆଗୋ, ରାଜା ତ ଗୁଟେ ଘରର୍ ବହ ହେଲାନ। ଗୁଟେ ଘରର୍ ବହ ହେଲେ ଯେ କାଁ ହେଲା? ଲୋକ୍ ଜାନଲେ କାଁ ବୋଲବେ ପିଲାକେ? କାଁ ବୋଲବେ?